መልክዐ ቆስጦስ በግዕዝ። ኦ ክርስቶስ ናዝራዊ ዘትትወከፍ ሕማመ ፀሐይ ብሩህ ወጽዱል እስከ ሱራኄሁ አጸለመ። መጽሐፈ ዜናሁ ቆስጦስ መንፈሳዊ ወዘመልክዑ ሰለመ። ጸሐፍ ውስተ ልብየ እንዘ ትገብር ቀለመ ደከመ አምላካዊ በመስቀል ዘዘነመ ለዝክረ ስምከ። ሰላም ለዝክረ ስምከ ዘተጸውዐ እምቅድም ወሰላም ካዕበ ለሥዕርተ ርእስከ ጸሊም። ቆስጦስ ወልዱ ለተክለ ሃይማኖት ፍጹም ያስተበፅዐከ ለልዑላነ ዝክር ወስም ዘበኀቤሆሙ ተዓርፍ። ሰላም ለርእስከ፣ ሰላም ለርእስከ ዲበ መላያሁ ዘተሳረረ ወለገጽከ ፍሡሕ ዘተሰርገወ አሚረ እንዘ ለወልድከ ቆስጦስ ትሜህረኒ ምግባረ ታሰስል እምላዕሌየ ድቀተ ኃጥኣን ኀሳረ በአፈ ቅዱሳን ዐበይት ከልለኒ ክብረ ለቀራንብቲከ። ሰላም ለቀራንብቲከ ምስጢረ መጻሕፍት እለ ሐተታ ወለአዕይንቲከ ሰላም እለ ይሬእያ ተከሥታ። ቆስጦስ ዕንቁ ለደብረ ሊባኖስ መሠረታ ሥጋየ መሬታዊት እትአመነከ ባሕቲታ ከመ እምኔሃ ታሰስል ንዴታ። ለአእዛኒከ። ሰላም ለአእዛኒከ እለ ክሡታተ ለሰምዕ ሥርዓተ ኦሪት ቅድስት ወትእዛዘ ወንጌል ሥሩዕ። ቆስጦስ ክቡር ያስተበቍዐከ ሰብዕ አስትየኒ በበጊዜሁ ተስፋ ብእሲ ኃጥእ ደመ ኢየሱስ ቅዱሐ በመስቀል ጽዋዕ። ለመላትሒከ። ሰላም ለመላትሒከ ከመ ጽጌ ሮማን ቀይሕት ወለአእናፊከ ሰላም ምስካበ ፍትው ዕፍርት። ቆስጦስ ቡሩክ ምስማከ ቅዱሳት ዐበይት በለኒ አዕርፈከ እምነ ሐተታ ወቅሥት ምስለ እልኤየ ብዙኃ ትፍሥሕት ለከናፍሪከ። ሰላም ለከናፍሪከ እለ ተዐቀባ በአርምሞ ወለአፉከ ሰላም ዘመዓጾ ትዕግሥተ ፈጺሞ። ቆስጦስ የዋህ ጸላኤ በቀል ወተቀይሞ ንግረኒ ኅብአቲሁ ወአርእየኒ ማኅተሞ ለዘአስተርአየ ወልድ በመስቀል ቀዊሞ። ለአስናኒከ። ሰላም ለአስናኒከ እለ ዕፁባት በሐሊብ ወለልሳንከ ሰላም ምሕዋረ ጥዑም ነቢብ። ቆስጦስ ኅሩይ መምህረ አሕዛብ ወትረ ትሴብሐከ ጥሪተ ንጽሕት ጥበብ እስመ ትትረከብ ጸጋከ ለባሕታቲከ አብ። ለቃልከ። ሰላም ለቃልከ ቃለ መንፈስ ቅዱስ ሠናይ ወለእስትንፋስከ ሰላም ዘይቄድስ በማይ። ቆስጦስ ዕረፍትከ በምድረ ሽዋ ዐባይ በሰሚዐ ገድልከ እምሕማመ አጋእዝት ውዑይ እምኔከ ይድኅን ግጉይ። ለጕርዔከ። ሰላም ለጕርዔከ ዘኢትጋውሮን እዘዝ ወለክሳድከ ሰላም አምላከ ርቱዕ እበለዝ። ቆስጦስ ወይን መስተፍሥሔ ልብ ትኩስ ይምራኅ በላዕሌየ ምሕረትከ ሐዋዝ ከመ ይመርሑ በሰማይ አብያዝ። ለመትከፍትከ። ሰላም ለመትከፍትከ እምልብሰ ትውዝፍት ዘተግሕሣ ወለዘባንከ ሰላም አስኬማ ቅዱሳን ዘለብሳ። አስተበፅዐከ ቆስጦስ ወረሰይከ ናእሳ ከመ ትመጥወኒ ሞገሰ ከመ እምኔየ ታሰስል ተጽናሰ። ለእንግድዓከ። ሰላም ለእንግድዓከ ዕፀ መስቀል ዘተሰርገወ ወለሕፅንከ ሰላም እንተ ይጼኑ አፈወ። ቆስጦስ ዐቃቤ ስብሐት ቆስጦስ ሕያው ሞገሰ አፉከ ውስተ አፉየ ተክዕወ ከመ ሰላመ ያስተርኢ ኅትወ። ለአእዳዊከ። ሰላም ለአእዳዊከ ሥጋ ፈጣሪሆን እለ ሦዐ ወለመዝራዕትከ ሰላም ከመ በትረ ሐጺን ዘጸንዐ። ቆስጦስ ኃያል ዘተጻፍአከ በአፍአ አብአኒ መንገለ ውስጥ ከመ ኢይትረፍ ጽንዓ እመ በጽድቅከ ታጸድቀኒ ኃጥአ። ለኵርናዕከ ወለመትከፍትከ። ሰላም ለኵርናዕከ ወለመትከፍትከ ክልኤ እለ ይመጥና በትረ መስፍዳተ አሐቲ ጉባኤ። እትአመነከ ቆስጦስ አመ ዕለተ ጸብር ወዋዔ አባ አባ ከመ ትኩነኒ ረዳኤ ወትከልለኒ ኃይልከ በቍዔ። ለእራኅከ። ሰላም ለእራኅከ አጻዕዳተ 10 አጻብዕ እለ ያበርሃ ለነ አምሳለ ማኅተመ ለብዕ። ቆስጦስ ሙሴ ዘኮንከ ንጹሐ በግዕ ኢይንበር በላዕሌየ ነገረ ብእሲ ግፍዕ የሀሉ ምስሌየ ጸጋከ ኅቡእ ለአጽፋረ እዴከ። ሰላም ለአጽፋረ እዴከ መልዕልተ አጻብዕ እለ ይጼድላ ወለገበዋቲከ ሰላም እለ ኀደጉ አራዊተ ተድላ። ቆስጦስ ኖሎስ ተወክፈ ኪዳነ ወመሐላ ለከ ይትቀነዩ አንበሳ ገዳም ወተኵላ እስመ እምገዳመ አኅትኦትከ ግላ። ለከርሥከ። ሰላም ለከርሥከ እንተ አልቦቱ ምሳሌ ወለልብከ ጽዱል ከመ ብርሌ። ቆስጦስ ሱራፊ አርእስዮ ንጹሕ ወድንጋሌ ከመ ታድኅነኒ እምነ ሐዘን ወውዳሴ። ምስማከ ርእስ ረሰይኩ ዘለከ ትንባሌ። ለኵልያቲከ ወለሕሊናከ። ሰላም ለኵልያቲከ ወለሕሊናከ ዘየሐሊ ዐጸበ ነዳያት አእላፍ ከመ ፈጣሪሁ ከሓሊ። ቆስጦስ ጽድቅከ ሕዝበ አቦሊ አድኅነኒ ወሰውረኒ እመሥገርተ ልሳን ቀታሊ እስመ በልቡ ይትሀየይ ሐባሊ። ለአምዑቲከ። ሰላም ለአምዑቲከ ጸዳለ ከመ በረድ ወለንዋየ ውስጥከ ሰላም እንተ አልቦቱ ልማድ። ቆስጦስ ማኅፈራ ለወላዲተ ወልድ ዋሕድ ሕጽበኒ ወአንጽሐኒ እምነ ጌጋይ ክቡድ ዘይጸልእዎ ንጹሓን ውሉድ። ለሕንብርትከ። ሰላም ለሕንብርትከ ማእከለ ከርሥ ዘአተፈጥረ ወለሐቌከ ሰላም ቅንአተ ጌጋይ ሐሰረ እንተ ትዜምር ቆስጦስ መዝሙረ ዳዊት ፍቁረ ይትዐጸፍ ህየንተ ዕጽፍ ጸላእትከ ሐሰረ እንዘ የዐውዱ ከመ ከልብ ሐገረ። ለአቍያጺከ። ሰላም ለአቍያጺከ አዕማደ መቅደስ ዘተመሰሉ ወለአብራኪከ ሰላም ዘገብረ ሰጊድ የሀሉ። ቆስጦስ ሰማየ ምስለ መላእክት ትሄሉ ምከረኒ ምክረ መጽሐፍ ወአጥብበኒ እምኵሉ ፍኖተ ሰይጣን በሐሰት እምኵሉ። ለአእጋሪከ። ሰላም ለአእጋሪከ አናእስተ ኦይኦት እለ ረገጹ ወለሰኳንዊከ ሰላም ዘምስሌሆሙ የሐጹ። ቆስጦስ ሳሙኤል ለእግዚአብሔር ሰማየ ድምፆ ብዙኃን ጸላእትከ በዕበዮሙ ተዐቅጹ ወበፍኖቶሙ እምሐጺር ሐዊር ድኅፁ። ለመከየድከ። ሰላም ለመከየድከ በጊዜ ጸሎት ሃሌ ሉያ ወለአጻብዒከ ሰላም እለ ምስሌሆን ተቀንያ። ቆስጦስ ጳውሎስ ካህነ ቅድስት አቅላስያ ለዛቲ ዐጸድ ወይንከ ጥንተ እግዚአብሔር ዘኀረየ ኀረያ ዕረፍተ ረድኤታ ነጽንር ይኩን ሕብልያ። ለአጽፋረ እግርከ። ሰላም ለአጽፋረ እግርከ እለ ብርሃን ተረሰዩ ወለቆምከ ሰላም ዘአዳም ሥነ ላሕዩ። ቆስጦስ ህልው ለእግዚአብሔር ወርዙተ ባሕርዩ ወውሉደ ቤትከ እለ ማኅፀን ተኀረዩ ዘማእሰረ ሞት ዘአምሠጡ ወጥዕዩ። ለመልክእከ። ሰላም ለመልክእከ እመልክዐ አዳም ዘተሣእለ ወለፀአተ ነፍስከ ሰላም እምድኅረ ፍጹም ገድለ። ቆስጦስ ነሣኢ ክብረ ኢየሱስ መስቀለ ጸግወኒ በመስቀልከ ሕይወተ ሕሙማን ኃይለ ዘእንበለ ስራይ ዓይነ ይፌውስ ቍስለ። ለበድነ ሥጋከ። ሰላም ለበድነ ሥጋከ ዘኪያሁ ይትዌከሉ ወውሉደ ቤትከ ኵሉ። ቆስጦስ ፈጻሜ ገድለ ቅዱሳን በዘይደሉ ኃጥኣነ ምድር እመ ውሉደ ሕግ ሰሰሉ እምብዝኀ ገድልከ ውስተ ሕጉ ተተክሉ። ለግንዘተ ሥጋከ። ሰላም ለግንዘተ ሥጋከ ዘአርአያ ተአምራተ ወለመቃብሪከ ሰላም እንተ ሕያወ ምዉተ። ቆስጦስ ጽድቅከ ይጠይቀኒ ክሡተ ጸውዐ እስጢፋኖስ አእላፈ ደሙ ሰማዕተ ወካልእትሂ ጸውዐት ማርያም ዕረፍተ። ለቆቢዕከ ወለአስኬማ። ሰላም ለቆቢዕከ ወለአስኬማከ ቅድስተ እንተ ባረኮን አምላክ ምስለ መላእክት። ቆስጦስ ፈለገ ዘምድረ ሰራማት አዕርግ በእደዊከ መሥዋዕተ አእላፍ ካህናት አመ ይሠውዑ በ9 ሰዓት። ለበትረ እድከ ወለመስቀልከ። ሰላም ለበትረ እድከ ወለመስቀልከ ክቡር ለገባርያነ ሰላም ወምክር። ቆስጦስ ካልኡ ለአኖሬዎስ ፍቁር ኃይለ ጸጋከ አባ አእምሮ ጥበብ ወምክር ተሳትፎቱ እፈቱ ለብእሲ ጽቡር። ሰላም ለበዓትከ ዘየዐውድዎ መላእክት ምሉኣነ ብዙኅ ትፍሥሕት ቀውስጦስ ሰጋዲ በአእላፍ ወንበር ኀበ ነበርኩ ኢያደነግጸኒ ሞት ወሥጋ ዚአየ ኢይሰጥሕ መሬት። አምኃ መላእክት ዘለነ በበኍልቍ እንዘ ያስተበግዑ ቃለ ዘአቅረብኩ በበሰዓቱ ቀውስጦስ ሥመር ከመ ትውክፈኒ ለለዕለቱ ወትመጥወኒ በረከተ አዝማን ክልኤቱ እስመ ተባርኮ ነፍስ እፈቱ። ኦ አምላክ ቀውስጦስ ዕቀበኒ ወአድኅነኒ እመከራ ሥጋ ነፍስየ አሜን።